ခွ ပြည်သူ ညီအစ်ကို မောင်နှမ အပေါင်းတို့ အားလုံး သာလီစွပါ။ အကျွန်ုပ်တို့ အာရက္ခ ပြည်သူ့အသံ၏ ကနိ ရခိုင်သက္ကရာဇ် 1387 ခုနှစ် နတ်တော်လဆန်း 7 ရက် ခရစ်နှစ် 2025 ခုနှစ် ဒီဇင်ဘာလ 11 ရက်နေ့ မွန်းတည့်ပွဲ သတင်းထုတ်လွှင့်မှု အစီအစဉ်ကနေ ကြိုဆိုလိုက်ပါသည်။ ကနိ သတင်းထုတ်လွှင့်မှု အစီအစဉ်တိကို တွက်ခါ အကျွန် ပန်ကယာဖြူနှင့်တတူ အကျွန် စောဘျားတွေကိုက တာဝန်ယူ စုစည်းတင်ဆက်ပေးလောက်ဖို့ ဖြစ်ပါတယ်။ ကနိ မွန်းတည့်ပွဲ နားထောင်ကြရဖို့ ပြည်တွင်းသတင်းတိက တွက်ခါ မြောက်ဦးဆေးရုံကြီးကို အကြမ်းဖက်စစ်ကော်မရှင် ဗုံးကြဲလို့ အပြစ်မဲ့ပြည်သူ 31 ယောက် သေဆုံးလာပနာ 52 ယောက် ထိခိုက်ဒဏ်ရာရရှိလာတဲ့ သတင်း၊ စစ်တွေမှာ ဆေးရုံကြီးအပါအဝင် ဆေးခန်းတိမှာ ဆေးဝါးပြတ်လပ်နေလို့ ဒေသခံတို့ စိုးရိမ်နေဆိုတဲ့ သတင်းနှင့် နောက်ထပ် ထူးခြားတဲ့ အာရက္ခပြည်တစ်လွှားက သတင်းတိကို တင်ဆက်ပေးလောက်ဖို့ ဖြစ်ပါသည်။ ပြင်ပသတင်းကဏ္ဍမှာ တွက်ခါ 2025 ခုနှစ်အတွင်း ကမ္ဘာတစ်လွှားမှာ သတင်းထောက် အယောက် 70 လောက် သတ်ဖြတ်ခံရပြီးကေ 500 ကျော် ဖမ်းဆီးခံထားရဆိုတဲ့ သတင်း၊ 16 နှစ်အောက် လူငယ်တိ၏ လူမှုကွန်ရက်အကောင့်တိကို ဩစတြီးယား စတင်ပိတ်ပင်ဆိုတဲ့ သတင်းတိအပါအဝင် အားကစားသတင်းတိကို တင်ဆက်ပေးလောက်ဖို့ ရှိပါတယ်။ အရင်ဦးဆုံးအနေနဲ့ ပြည်တွင်းသတင်းတိနဲ့ စလိုက်ချင်ပါသည်။ မြောက်ဦးဆေးရုံကြီးကို အကြမ်းဖက်စစ်ကော်မရှင် ဗုံးကြဲလို့ အပြစ်မဲ့ပြည်သူ 31 ယောက် သေဆုံးလာပနာ 52 ယောက် ထိခိုက်ဒဏ်ရာရရှိဆိုတဲ့ သတင်းကို ပြောပြပေးပါမည်။ အာရက္ခပြည် မြောက်ဦးမြို့ရှိ အရပ်သားလူနာတိအား ဆေးကုသမှုခံယူနေသည့် ပြည်သူ့ဆေးရုံကြီးကို အကြမ်းဖက်ဖက်စစ် စစ်ကော်မရှင်ကနေ ဒီဇင်ဘာလ 10 ရက်နေ့ ည 9 နာရီ 13 မိနစ် အချိန်လောက်မှာ ဂျက်ဖိုက်တာတစ်စီးနှင့် ပေါင် 500 ဗုံးနှစ်လုံးကို ကောက်ကျစ်ရုံးမှာ အောက်တန်းကျစွာနှင့် ချပေးခဲ့သည့်အတွက် အပြစ်မဲ့အရပ်သားပြည်သူ 31 ယောက် သေဆုံးလာပြီးကေ 52 ယောက် ထိခိုက်ဒဏ်ရာရရှိလာကြောင်း ကနဦးသတင်းရရှိပါသည်။ သေဆုံးလာသူတိထဲမှာ အမျိုးသမီး 16 ယောက်နှင့် အမျိုးသား 15 ယောက်တို့ ဖြစ်ကေပနာ ထိခိုက်ဒဏ်ရာရရှိလာတဲ့ 52 ယောက်ထဲမှာလည်း ဒဏ်ရာပြင်းထန်ပနာ စိုးရိမ်ရတဲ့ အခြေအနေရှိတဲ့ လူတိ ပါဝင်ကြောင်း သိရပါသည်။ အကြမ်းဖက်စစ်ကော်မရှင်၏ အပြစ်မဲ့ပြည်သူတိအပေါ် အဓိကပစ်မှတ်ထားပနာ စစ်ဘေးနှင့် လုံးဝမသက်ဆိုင်သည့် မြောက်ဦးပြည်သူ့ဆေးရုံကြီးကို လူမဆန်စွာ ဗုံးကြဲတိုက်ခိုက်ခဲ့တဲ့ ဒေဖြစ်စဉ်အတွက် သေဆုံးသူတိမှာ ဒေဂုထက် ပိုလို့များလာနိုင်ကြောင်းလည်း မျက်မြင်ဒေသခံတိက ပြောပါသည်။ သေဆုံးထိခိုက်ဒဏ်ရာရရှိလာတဲ့ လူတိ အသေးစိတ်အချက်အလက်ကို တွက်ခါ ဆက်လက်စုံစမ်းနေတုန်း ဖြစ်ပါသည်။ ဆက်လက်ပြီးကေ ပုဏ္ဏားကျွန်းက စစ်ရှောင်တချို့မှာ သောက်သုံးရေ ရှားပါးမှု ကြုံတွေ့နေရဆိုတဲ့ သတင်းကို ပြောပြပေးပါမည်။ စစ်ဘေးရှောင်ပြည်သူ အများအပြား ခိုလှုံနေထိုင်နေကြသည့် ပုဏ္ဏားကျွန်းမြို့နယ်က စစ်ဘေးရှောင်စခန်းတချို့မှာ ပြီးခဲ့တဲ့ နိုဝင်ဘာလက စတင်ပနာ သောက်သုံးကန်တိတချို့ ရေစတင်ခန်းလာသည့်အတွက် စစ်ဘေးရှောင်တို့ သောက်သုံးရေ ရှားပါးမှုနှင့် ကြုံတွေ့နေရတယ်လို့ စစ်ဘေးရှောင်တို့ဘက်က သိရပါသည်။ လက်ရှိ ရေရှားပါးမှုနှင့် ကြုံတွေ့နေရသည့် စစ်ဘေးရှောင်စခန်းတိမှာ ကနည်းတောင် စစ်ဘေးရှောင်စခန်းနှင့် စိုက်ပျိုးရေးခံ စစ်ဘေးရှောင်စခန်းတို့ ဖြစ်ကေပါသည်။ အိမ်ထောင်စု 300 ကျော် ခိုလှုံနေထိုင်သည့် စိုက်ပျိုးရေးခံ စစ်ဘေးရှောင်စခန်းမှာ သောက်သုံးရေကန်တစ်ကန်နှင့် သောက်ရေကန်ရှည်တစ်ကန်သာ ရှိပြီးကေ ယင်းရေကန်တိမှာလည်း နိုဝင်ဘာလက စတင်ပနာ ရေခန်းခြောက်လာလို့ စစ်ဘေးရှောင်တို့ အခက်အခဲကြုံနေရစွာလည်း ဖြစ်ပါသည်။ အလားတူ ကနည်းတောင် စစ်ဘေးရှောင်စခန်းမှာလည်း အရင်ကပင် တူးလို့ရှိတဲ့ အောက်တွင်းတစ်တွင်းက ရေကို စခန်းတစ်ခုလုံး အသုံးပြုနေကြရသည့်အတွက် ရေအသုံးပြုတဲ့ ပမာဏနှင့် တွင်းက ရေထွက်နှုန်းပမာဏ မမျှတစွာကြောင့် သောက်သုံးရေ အခက်အခဲနှင့် ရင်ဆိုင်နေကြရတယ်လို့ စစ်ဘေးရှောင်တို့က ပြောဆိုခဲ့ပါသည်။ ပုဏ္ဏားကျွန်းမြို့နယ်စွာ နှစ်စဉ်နှစ်တိုင်း ပွင့်လင်းရာသီရောက်စွာနှင့် ရေရှားပါးမှုနှင့် ကြုံတွေ့နေရပြီးကေ ရေသိုလှောင်သုံးစွဲစွာနှင့် ယင်းပြဿနာတိကို တစ်ဖက်တစ်လမ်းက ဖြေရှင်းနိုင်ဖို့အတွက် အာရက္ခပြည်သူ့တော်လှန်ရေးအစိုးရကလည်း ရေကန်သစ်တိ တူးဖော်လို့ရှိနေကြောင်း သိရပါသည်။ ဆက်လက်ပြီးကေလည်း စစ်တွေမှာ ဆေးရုံကြီးအပါအဝင် ဆေးခန်းတိမှာ ဆေးဝါးပြတ်လပ်နေလို့ ဒေသခံတို့ စိုးရိမ်နေကြဆိုတဲ့ သတင်းကို ပြောပြပေးပါမည်။ အကြမ်းဖက်ဖက်စစ် စစ်ရှုံးစစ်ကော်မရှင် ထိန်းချုပ်ထားတုန်း ဖြစ်သည့် စစ်တွေမြို့မှာ ဆေးရုံကြီးအပါအဝင် ဆေးရုံဆေးခန်းတိအားလုံးမှာ အရေးပေါ်လိုအပ်သည့် ဆေးဝါးတိအပြင် အခြေခံဆေးဝါးတိပါ ပြတ်လပ်နေသည့်အတွက် နာတာရှည်ရောဂါသည်တိနှင့် ဒေသခံတိမှာ ကျန်းမာရေးအတွက် စိုးရိမ်နေကြတယ်လို့ သိရပါသည်။ လူဦးရေထူထပ်ပြီးကေ ကုန်ပစ္စည်းတင်သွင်းခွင့်အပါအဝင် ကုန်ပစ္စည်းတင်သွင်းခွင့်ကို ပိတ်ပင်ထားသည့် စစ်တွေက ဆေးရုံကြီးနှင့် ဆေးခန်းတိမှာ မရှိမဖြစ်လိုအပ်သည့် ပိုးသတ်ဆေးတိ၊ ခွဲစိတ်မှုပြုလုပ်ရန်ခါ အသုံးပြုသည့် အကိုက်အခဲပျောက် စပရင်းတိအပါအဝင် သွေးတိုးကျဆေး၊ ဆီးချိုထိန်းဆေး၊ မေ့ဆေး၊ ထုံးဆေး အစရှိသည့် အခြေခံဆေးဝါးတိ ပြတ်လပ်နေစွာ ဖြစ်တယ်လို့ ဆေးရုံနဲ့ နီးစပ်သည့် အသိုင်းအဝိုင်းတိဖက်က သိရပါရီ။ လားဟိန်း စစ်တွေမြို့က ပြည်သူ့ဆေးရုံမှာ ရုံးပိုင် ဆေးဝါးတိ ပြတ်လပ်နီစွာကြောင့် လူနာတိကို လုံလောက်သည့် ဆေးကုသမှု မပီးနိုင်ရေအပြင် မြို့တွင်းမှာ ဟိရေ တခြား ဆေးခန်းတိနဲ့ ကျန်းမာရေးဌာနတိက ပီးရေ ဆေးဝါးတိလေ့ ကိုက်ညီမှု မဟိစွာကြောင့် သက်သာပျောက်ကင်းမှု မဟိ ဖြစ်နီကေရရေလို့ ဆိုပါရီ။ ရုံးပိုင် အခြေအနေတိကြောင့် စစ်တွေမြို့ဟိ နာတာရှည် ရောဂါသည်တိနဲ့ အရေးပေါ် ဆေးကုသဖို့ လိုအပ်နီရေ လူနာတိ အပါအဝင် မြို့သူမြို့သားတိမှာ လုံလောက်သည့် ဆေးဝါးကုသမှု မရရေအတွက် အသက်အန္တရာယ် စိုးရိမ်နီကေရကြောင်း သိရပါရီ။ စစ်ကော်မရှင်တိရေ စစ်တွေမြို့သို့ ဆေးဝါးအပါအဝင် စားနပ်ရိက္ခာတိကို ရန်ကုန်ကနေ တဆင့် သင်္ဘောကြီးတိနဲ့ တင်ပို့လို့ ဟိနီပြီးကေ မြို့ခံတိကို ရောက်ရှိစွာ မဟိပေနဲ့ သူတို့ တပ်ဖွဲ့ဝင်တိနဲ့ သူတို့ လက်အောက်ခံတိကိုသာ ခွဲဝေပီးလို့ ဟိကြောင်း သိရပါရီ။ 2025 ခုနှစ်အတွက် ကမ္ဘာတစ်လွှားမှာ သတင်ထောက် အယောက် 70 လောက် သတ်ဖြတ်ခံရပြီးကေ 500 ကျော် ဖမ်းဆီးခံထားရကြောင်း သိရှိရပါရီ။ 2025 ခုနှစ် တစ်နှစ်တာအတွင်းမှာ ကမ္ဘာတစ်လွှား သတင်ထောက် အယောက် 70 နီးပါး သတ်ဖြတ်ခံရပြီးကေ အယောက် 500 ကျော်ကတော့ခါ ဖမ်းဆီးခံထားရရေအကြောင်း ပြင်သစ်အခြေစိုက် နယ်စည်းမခြား သတင်ထောက်များအဖွဲ့ RSF က ထုတ်ပြန်ပါရီ။ စစ်ပွဲတိ၊ လက်နက်ကိုင်တပ်ဖွဲ့တိနဲ့ စနစ်တကျ ကျူးလွန်နီရေ ရာဇဝတ်မှုတိကြောင့် အသတ်ခံရရေ သတင်ထောက် အရေအတွက်စွာလေ့ ထပ်မံပြီးကေ မြင့်တက်လာခရေပိုင် 2025 ခုနှစ်ကတော့ခါ သတင်သမားတိ အသေအပျောက် အများဆုံးနဲ့ အဆိုးဝါးဆုံး နှစ်တစ်နှစ် ဖြစ်လာနီခရေလို့ ဆိုပါရီ။ RSF အဖွဲ့၏ အထွေထွေ ညွှန်ကြားရေးမှူးချုပ် Thibaut Bruttin ကတော့ခါ ဒေချောင်က သတင်ထောက်တိအပေါ် မူတည်မှုကြောင့်ပါ ဒေနှစ်မှာ မတော်တဆမဟုတ်ပေ သတင်ထောက် 67 ယောက် သေဆုံးခပါရီ။ ဒေချောင်က မတော်တဆမှုကြောင့် မဟုတ်ရေပိုင် ဘေးဖက်ထိခိုက်မှုကြောင့်လေ့ မဟုတ်ပါ။ သူတို့စွာ သူတို့၏ အလုပ်ကြောင့် ပစ်မှတ်ထား သတ်ဖြတ်ခံရစွာပါ။ မီဒီယာကို ဝေဖန်စွာက လွတ်လပ်သည့် သတင်းစာပညာရေး တည်တံ့ဖို့အတွက် အပြောင်းအလဲကို တွန်းအားပီးသင့်ကေလေ့ သတင်ထောက်တိကို မူတည်ရေ အဆင့်အထိတော့ခါ မရောက်သင့်လို့ ပြောပါရီ။ ကမ္ဘာတစ်ဝန်းမှာတော့ခါ လားဟိန်းအချိန်ထိ သတင်ထောက်ဦးရေ 503 ယောက် ဖမ်းဆီးထိန်းသိမ်းခံထားရပြီးကေ သတင်သမားတိကို အကျဉ်းချရာမှာ တရုတ်နိုင်ငံက 121 ယောက်နဲ့ အများဆုံးဖြစ်ပနန့်။ သူ့နောက်မှာ ရုရှားနိုင်ငံက 48 ယောက်၊ မြန်မာနိုင်ငံက 47 ယောက်နဲ့ အဆိုးဆုံး သုံးနိုင်ငံအနေနဲ့ ရပ်တည်နီပါရီ။ တစ်နှစ်တာအတွင်း သတ်ဖြတ်ခံရရေ သတင်သမားတိ၏ ထက်ဝက်နီးပါးဖြစ်သည့် 43 ရာခိုင်နှုန်းကတော့ခါ ဂါဇာကမ်းမြှောင်ဒေသက ဖြစ်ပြီးကေ သူ့နောက်မှာ ယူကရိန်းနဲ့ မက္ကဆီကိုနိုင်ငံတိ ဟိနီပါရီ။ ယင်းအပြင် လားဟိန်း နိုင်ငံပေါင်း 37 နိုင်ငံမှာ ပျောက်ဆုံးနီရေ သတင်ထောက်ဦးရေ 135 ယောက်ထိ ဟိနီပြီးကေ တချို့စွာ နှစ်ပေါင်း 30 ထက်မနည်း ပျောက်ဆုံးနီကေစွာ ဖြစ်ပနန့် 72 ရာခိုင်နှုန်းလောက်က အရှေ့အလယ်ပိုင်းနဲ့ လက်တင်အမေရိကမှာ ဖြစ်ခစွာလို့ RSF အဖွဲ့၏ ထုတ်ပြန်ချက်မှာ ဖော်ပြပါရီ။ 16 နှစ်အောက် လူငယ်တိ၏ လူမှုကွန်ရက်အကောင့်တိကို ဩစတြီးယား စစ်တပ် ပိတ်ပစ်လိုက်ပါရီ။ အသက် 16 နှစ်အောက် လူငယ်တိ၏ သိန်းနဲ့ချီရေ လူမှုကွန်ရက်မီဒီယာအကောင့်တိကို ဩစတြီးယားအစိုးရက ဒီဇင်ဘာလ 9 ရက်နေ့မှာ စတင်ပိတ်ပစ်လိုက်ကြောင်း သိရပါရီ။ လူငယ်တိ၏ လူမှုကွန်ရက်မီဒီယာ သုံးစွဲခွင့်ကို ပိတ်ပစ်ရေ ဥပဒေကို ဩစတြီးယားအစိုးရက စတင်အကောင်အထည်ဖော်လိုက်စွာ ဖြစ်ပြီးကေ ဒီဇင်ဘာလ 9 ရက်နေ့ကစလို့ နိုင်ငံတစ်ဝန်းဟိ ဆယ်ကျော်သက်အရွယ်တိ၏ Facebook, Instagram, Threads, X, YouTube, Snapchat, Reddit, X, Twitter, TikTok စရေ လူမှုကွန်ရက်မီဒီယာအကောင့်တိကို ပိတ်လိုက်စွာ ဖြစ်ပါရီ။ လူမှုမီဒီယာတိရေ ဆယ်ကျော်သက်လူငယ်တိ၏ ကျန်းမာရေးနှင့် ဖေကောင်းရေးအပေါ် ဆိုးရွားရေ ဆိုးကျိုးတိ သက်ရောက်မှုဟိကြောင်း ဩစတြီးယားအစိုးရက ဆုံးဖြတ်ပြီးကေ လွှတ်တော်မှာ ဆယ်ကျော်သက်တိကို လူမှုကွန်ရက်သုံးစွဲခွင့် ပိတ်ပင်ရေးဥပဒေကို အတည်ပြုခစွာ ဖြစ်ပါရီ။ ဩစတြီးယားဝန်ကြီးချုပ် Anthony Albanese ကလေ့ 16 နှစ်အောက် ဆယ်ကျော်သက်တိ သုံးနီရေ လူမှုကွန်ရက်တိရေ လူမှုဆက်ဆံရေးမဟုတ်ပေ အနိုင်ကျင့်စွာ လိင်ကိစ္စနှင့် အကြမ်းဖက်မှုတိ ဖြစ်ပေါ်နိုင်ကြောင်း ပြောကြားပါရီ။ အလားတူ လူငယ်တိရေ လူမှုကွန်ရက်တိအပေါ် အလွန်အကျွံ မှီခိုလာပြီးကေ ပုံမှန်ဖွံ့ဖြိုးမှုတိ နောက်ကျလာနိုင်ရေးအတွက် ဆယ်ကျော်သက်အရွယ်တိ လူမှုကွန်ရက်သုံးစွဲခွင့်ကို ပိတ်ပင်လိုက်စွာ ဖြစ်တေလို့ ဆိုပါရီ။ ယင်းဥပဒေ စတင်အသက်ဝင်လာစွာရေ ယင်းအတွက် ဂုဏ်ယူရဆုံး ရက်တစ်ရက်ဖြစ်ကြောင်း ဩစတြီးယားဝန်ကြီးချုပ်က မှတ်ချက်ပြုပါရီ။ ယင်းပိတ်ပင်တားမြစ်ချက်ကို မလိုက်နာရေ ကုမ္ပဏီတိအနေနဲ့ ဥပဒေအရ ဒေါ်လာ သန်း 50 လောက် ငွေဒဏ်ကျခံဖို့ ဖြစ်ကြောင်း သတ်မှတ်ထားပါရီ။ ယခု ဆက်လက်ပြီးကေလေ အားကစား သတင်းတိကို အစီရင်ခံ တင်ဆက်ပီးလောက်ဖို့ ဖြစ်ပါရေ။ နယ်စပ်ပဋိပက္ခတိကြောင့် ဆီးဂိမ်းပြိုင်ပွဲကနေ ကမ္ဘောဒီးယား နုတ်ထွက်ဆိုရေ သတင်းကို ပြောပြပီးပါမယ်။ ထိုင်း-ကမ္ဘောဒီးယား နယ်စပ်မှာ ပြင်းထန်နီရေ နယ်စပ်ပဋိပက္ခ ဖြစ်ပွားခပြီးနောက် လဟိန်း ထိုင်းနိုင်ငံမှာ ကျင်းပနီရေ 33 ကြိမ်မြောက် ဆီးဂိမ်းပြိုင်ပွဲကနေ နုတ်ထွက်ကြောင်း ကမ္ဘောဒီးယား အမျိုးသားအိုလံပစ်ကော်မတီ NOCC က ဒီဇင်ဘာလ 10 ရက်နေ့မှာ တရားဝင် ထုတ်ပြန်ကြေညာလိုက်ပါရေ။ NOCC အေ ထုတ်ပြန်ချက်မှာ နိုင်ငံအေ လုံခြုံရေး အခြေအနေ၊ နယ်စပ်ဒေသက ပြည်သူတိအတွက် စိုးရိမ်ပူပန်မှုတိနဲ့ ယင်းပဋိပက္ခတိအတွင်းမှာ သေဆုံးလာသူတိကို ဝမ်းနည်းခြင်း အထိမ်းအမှတ်အဖြစ် ပြိုင်ပွဲကနေ နုတ်ထွက်ဖို့ ဆုံးဖြတ်ခစွာ ဖြစ်ကြောင်း ဖော်ပြထားပါရေ။ ကမ္ဘောဒီးယား အစိုးရက အားကစားသမားတိနဲ့ တာဝန်ရှိသူတိကို ပြိုင်ပွဲကျင်းပရာ ထိုင်းနိုင်ငံကနေ အရင်ဆုံး နေရပ်ပြန်လာကြဖို့ကိုလည်း ပြောကြားထားပါရေ။ ကမ္ဘောဒီးယားအေ ဆုံးဖြတ်ချက်နဲ့ ပတ်သက်လို့ အိမ်ရှင် ထိုင်းနိုင်ငံဖက်က တာဝန်ရှိသူတိနဲ့ ဆီးဂိမ်းကောင်စီရို့ကလည်း ဒေဆုံးဖြတ်ချက်အပေါ် နားလည်မှု ရှိကြောင်းနဲ့ အားကစားသမားတိအေ လုံခြုံရေးကိုလည်း အပြည့်အဝ တာဝန်ယူကြောင်း ပြောကြားထားပါရေ။ နယ်စပ်ပဋိပက္ခတိစွာ နှစ်နိုင်ငံက သမိုင်းဝင် နယ်မြေအငြင်းပွားမှုတိ ရှိရေ နေရာတစ်ခုမှာ စတင်ဖြစ်ပွားခစွာ ဖြစ်ပြီးကေ လဟိန်းအချိန်ထိလည်း နှစ်ဖက် အပြန်အလှန် ပစ်ခတ်မှုတိ ဆက်လက်ဖြစ်ပွားနီရေလို့ သိရပါရေ။ နောက်ဆုံး သတင်းတစ်ပုဒ်အနေနဲ့ ဒုဥရောဒါ အကောင့် ဂျက်စကာ နက်စ် ရာသီကုန်ထိ အနားယူဖို့ ရှိကြောင်း သိရှိရပါရေ။ အမျိုးသမီး စူပါလိဂ် ကလပ် စပါးအသင်းမှာ ကစားနီရေ တိုက်စစ်မှူး ဂျက်စကာ နက်စ်စွာ သူမအေ ညာဖာ ဒုဥရောဒါ အကောင့် ရာသီကုန်ထိ အနားယူဖို့လို့ စပါးအသင်းက ဒီဇင်ဘာလ 9 ရက်နေ့မှာ အတည်ပြု ပြောကြားခပါရေ။ အင်္ဂလန် တိုက်စစ်မှူး ဂျက်စကာ နက်စ်စွာ ဒီဇင်ဘာလ 7 ရက်နေ့က အက်စတန်ဗီလာအသင်းကို အနိုင်ရရှိခရေ အမျိုးသမီး စူပါလိဂ် ပွဲစဉ်မှာ ဒုဥရောဒါ ရရှိခလို့ ယင်းဒါကို ခွဲစိတ်ပြီးနောက် ရာသီကုန်အထိ အနားယူဖို့ ရှိနီစွာပါ။ ကျွန်တော်ရို့အေ စီးပွားဆိုင်ရာ ဝန်ထမ်းတိနဲ့တတူ ထူထောင်ရေး လုပ်ငန်းစဉ်တိကို စတင်လာပါဖို့ ကလပ်မှာ ရှိရေ လူတိုင်းစွာ ဂျက်အေ ကောင်းမွန်လာဖို့ ခရီးမှာ အပြည့်အဝ ထောက်ခံမှုနဲ့ ပံ့ပိုးမှု ပီးခဲ့ပါရေလို့ စပါးအသင်းက ကြေညာချက်တစ်ခုမှာ ပြောကြားခပါရေ။ အင်္ဂလန် တိုက်စစ်မှူး လာရေစွာအတွက် ပွဲဦးထွက် ခြောက်ပွဲ ကစားထားရေ အသက် 25 နှစ်အရွယ် ဂျက်စကာ နက်စ်အနေနဲ့ ကုန်ခရေ 2019 ခုနှစ်ကလည်း ဒုဥရောဒါ အမျိုးမျိုး ခံစားခရပြီးနောက် 18 လအကြာ အနားယူခရကြောင်းလည်း သိရှိရပါရေ။ အကျွန်ုပ်ရို့ အာရက္ခပြည်သူ့အသံက ထုတ်လွှင့်တင်ဆက်ပီးနီရေ အစီအစဉ်တိကို အာရက္ခပြည်သူ့အသံ Facebook Page၊ YouTube၊ Telegram Channel နဲ့ လီလိုင်းထဲကနေ နားထောင်ချင်ရေဆိုကေ လိုင်းဒိုမီတာ 98.00 မဂါဟတ်မှာ ဖမ်းယူနားထောင်နိုင်ပါကြောင်း သတင်းကောင်း ပါးအပ်ပါရေ။